ສະບາຍດີບໍ່ຮັບທຸກຄົນ ທາງຕິກຕັອກໂຊເດີ ເສື້ອ ຕ້ອງຄອມເມັນເນາະ ເສື້ອຂາວເປື້ອນເບິດລະ. ໂອເຄ ມື້ນີ້ເຮົາກໍຊິມາແຍກເສື້ອຜ້າ ແລ້ວກໍຊັກກັນນະຮະທຸກຄົນ. ໃສ່ແຟັບໄປໂລດ ນີ້ກໍໃສ່ແຟັບນະທຸກຄົນ. ພໍດີນ້ຳຢາປັບຜ້ານຸ່ມອັນຂອງປະທານເຄມີ ນ້ຳຢາຊັກຜ້າຂອງບໍລິສັດຂອງເຄມີມັນໝົດເນາະທຸກຄົນ ກໍເລີຍໃສ່ທົ່ວໄປກ່ອນ. ເຮັດນະຮະທຸກຄົນ ຂອງບໍລິສັດປະທານເຄມີນະຮະທຸກຄົນ. ຫອມຕິດທົນນານ 14 ວັນ ໃຊ້ນ້ອຍຫອມນ້ອຍ ໃຊ້ມາກຫອມມາກ. ມາຊັກຜ້າຂາວຕໍ່ກັນເລີຍນະຮະທຸກຄົນ. ຫຼັງຈາກນັ້ນເຮົາກໍເອົາມາແຊ່ຜ້າດ້ວຍກັນເລີຍ. ອຸ້ຍ ໄຫຼກ່ອນແລ້ວລືມ. ຊັກຫຼາຍໆລອບຢູ່ເດີທຸກຄົນ ມັນເປັນຂີ້ຕົມນະທຸກຄົນ. ນ້ຳມັນເຮົາກໍສາມາດເອົາໄປເທໃສ່ໜ້າເຮືອນ ຫຼືວ່າເອົາໄປລ້າງຂັນໄດ ມັນຈະຫອມ ຫຼືເອົາໄປໃສ່ຫ້ອງນ້ຳທີ່ມັນເໝັນເນາະ. ຕົວນີ້ກໍຈະເປັນຫ້ອງນ້ຳຂອງໂອສົດເອງເດີ. ເຮົາກໍຈະມາເທໃສ່ນະບ່ອນທີ່ມັນເໝັນໆ ຈັ່ງຊີ້ນະເນາະ ແລ້ວມັນກໍຈະຫອມນະທຸກຄົນ. ຫຼັງຈາກນັ້ນເຮົາກໍມາຕາກກັນເລີຍນະຮະທຸກຄົນ. ນ້ຳຢາປັບຜ້ານຸ່ມທີ່ເຫຼືອ ເຮົາກໍສາມາດເອົາມາເທໃສ່ກາງເຮືອນໃຫ້ມັນຫອມໄດ້ນະຮະທຸກຄົນ.